ເຮັດນາທັງເບິດຈັກໄຮ່ຄັບ? ໂອ້ ເຮັດນາ ໂອ້ຍ ຫຼາຍເຕີບຢູ່ 60-70 ໄຮ່ພຸ້ນແຫຼະ. ປາດໂທ້ 60-70 ໄຮ່. ບາດນີ້ມາຄິດເບິ່ງແລ້ວ ມັນສູ້ປູກຟັກທອງບໍ່ໄດ້. ຄ່າກ່ຽວກໍ 30,000 ກວ່າບາດແມ່ນບໍ່ນະ? ໄຮ່ລະ 500 ເອົ້າ. ແຕ່ຄ່າກ່ຽວ ຄັບ ລາຄາກ່ຽວ ບໍ່ທັນໄດ້ລວມຄ່າປຸ໋ຍ ຄ່າ ແຮງງານ ບໍ່ທັນໄດ້ລວມ. ຈັ່ງວ່າຫັນມາປູກຟັກທອງ 70-80 ໄຮ່ນີ້ ພໍ່ປູກເຂົ້າຂາຍໄດ້ປີລະຫຼາຍປານໃດພໍ່? ໂອ້ຍ ປີລະແສນກວ່າບາດນີ້ແຫຼະ ແສນສີ່ແສນຫ້ານີ້. ບາດນີ້ພໍ່ຫັນມາປູກຟັກທອງ ປີໜຶ່ງທຳເງິນໄດ້ຫຼາຍປານໃດພໍ່? ຈັກຊິວ່າຈັ່ງໃດເນາະ ຄັນເວົ້າຫຼາຍ ເອົາຢ່າງບໍ່ໄດ້ ໄດ້ຢູ່ດອກ ປີລະສອງສາມແສນ. ສອງສາມແສນ. ປີລາຄາມັນກໍໄດ້ສີ່ຫ້າແສນພຸ້ນແຫຼ້ວ. ສະຫວັດດີຄັບພີ່ນ້ອງ ມາລະຄັບ ກະເສດແນວໃໝ່ ແບ່ງປັນຄວາມຮູ້ຄັບ. ມື້ນີ້ຜົມລຸງສອນຈະພາພີ່ນ້ອງທຸກຄົນມາເບິ່ງການປູກພືດຫຼັງນານະຄັບ ເພື່ອຫາລາຍໄດ້ເສີມໃນຊ່ວງໜ້າແລ້ງນະຄັບພີ່ນ້ອງ. ມື້ນີ້ກໍຢູ່ສວນຟັກທອງຂອງຄຸນພໍ່ລົມນະຄັບ ຢູ່ບ້ານໜອງຄູ ຕຳບົນກຸດປະທາຍນະຄັບ ອຳເພີເດດອຸດົມ ຈັງຫວັດອຸບົນລາຊະທານີຄັບ. ພື້ນທີ່ຕົງນີ້ ຫຼັງຈາກເຮັດນາແລ້ວນະຄັບ ພໍ່ລາວກໍຈະປູກຟັກທອງນະຄັບ ເປັນອາຊີບຫຼັກນະຄັບພີ່ນ້ອງ. ຫຼັງຈາກເພິ່ນເກັບກ່ຽວເຂົ້າອອກຈາກໄຮ່ຈາກນາແລ້ວນະຄັບ ເພິ່ນຈະປູກຟັກທອງທຸກປີນະຄັບ. ປີນີ້ກໍຄືກັນຄັບພີ່ນ້ອງ ມາເບິ່ງນະຄັບ. ມື້ນີ້ກໍມາຂໍຄວາມຮູ້ນະຄັບ ການປູກຟັກທອງນະຄັບ ເພື່ອເປັນແນວທາງໃຫ້ກັບພີ່ນ້ອງ. ມື້ນີ້ອີ່ພໍ່ເພິ່ນຈະພາເລາະເບິ່ງແປງຟັກທອງນະຄັບພີ່ນ້ອງ. ພໍ່ລາວຢູ່ພຸ້ນນະຄັບ. ກ່ອນອື່ນກໍມາສະຫວັດດີອີ່ພໍ່ເພິ່ນກ່ອນຄັບພີ່ນ້ອງ. ຄັບຜົມ ພໍ່ ສະຫວັດດີຄັບພໍ່. ຄັບ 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 ຄັບ. ແນະນຳໂຕອີກລອບໜຶ່ງຄັບພໍ່. ບອກຊື່ບໍ່? ຄັບ. ຜົມບຸນລົມ ຄູນທອງ. ພໍ່ບຸນລົມ ຄູນທອງເນາະ. ຄັບ. ຢູ່ບ້ານ ບ້ານໜອງຄູ ບ້ານເລກທີ່ 10 ໝູ່ 6 ຕຳບົນກຸດປະທາຍ ຄັບ ອຳເພີເດດ ຈັງຫວັດອຸບົນ ຈັງຫວັດອຸບົນ. ໄອ້ປີນີ້ປູກພັນຫຍັງພໍ່? ທອງສະຫຍາມກັບທອງອຳພັນ ກັບສີເມືອງ 050 ນະ. ໂອ້. ຄັບ ເອົາປີນີ້ ສອງສາມສາຍພັນນີ້ເນາະ. ປີນີ້ລົງຫຼາຍປານໃດພໍ່? ເອົາປ໋ອງມັນຄືເອົາເບົາໄຮ່ ເອົາໄຮ່ນີ້ລະພໍ່ ປະມານ 20 ໄຮ່. 20 ໄຮ່. ຄັບ. ປາດໂທ້ ອະລັງການເລີຍພີ່ນ້ອງເອີຍ. ຄັບ ເຮັດທຳງານກັບຫຼານ. ແຮງງານຈັກຄົນພໍ່? ຜູ້ສາມນັ້ນເຂົ້າໂຮງຮຽນ ຜູ້ສອງນັ້ນຮຽນຈົບແລ້ວມາເຮັດກະເສດ ເພາະວ່າບໍ່ມີຄົນຢູ່ນຳ ເລີຍບໍ່ໃຫ້ໄປທຳງານ. ພໍ່ໃຫຍ່ບໍ່ໃຫ້ໄປທຳງານ? ບໍ່. ໃຫ້ມາເຮັດກະເສດ ເຮັດໄຮ່ເຮັດນາ ປູກບັກອືນີ້ລະ. ເອີ ມັນບໍ່ມີໃຜ ມີສອງຕາຍາຍ ເລີຍໃຫ້ຫຼານຢູ່. ໂອ້ ຫຼານສາມຄົນບໍ່ພໍ່? ສາມ. ຫຼານສາມຄົນ ຍິງໜຶ່ງ ຊາຍສອງ. ຊາຍສອງ. ມີຍິງເຮົາກໍຢູ່ ປ.1. ຄັບ ແຮງງານນຳກັນກໍສາມຄົນ ສີ່ຄົນ. ສາມຄົນ ສາມນີ້ລະ. ຄັບ. ຍາຍລາວກໍທຳງານບໍ່ໄດ້ ລາວຕັດຂາ. ປູກຫຼາຍສາຍພັນຄັບ ປີນີ້ພໍ່ລາວປູກຫຼາຍສາຍພັນ. ຄັບ. ປີນີ້ເປັນໃດພໍ່ ລາຄາຟັກທອງຄັບ? ປີນີ້ເພິ່ນວ່າຊ່ວງດຽວນີ້ ໂລລະ 10 ບາດ 11 ບາດ 11 ບາດ. 10 ບາດເຖິງ 11 ບາດ. ຄັບ. ເປັນຈັ່ງໃດພໍ່ ລາຄານີ້? ລາຄານີ້ຄືດີໃຈນີ້ແຫຼະ. ດີໃຈແມ່ນບໍ່ຄັບ ລາຄານີ້? ພໍໃຈຢູ່ຊ່ຳນີ້. ພໍໃຈ. ຄັບ. ຖ້າໂລລະ 10 ບາດກໍຕັນລະໝື່ນ. ຄັບ. ໂອ້ ມັນດີກວ່າເຮັດນາຕົວະພໍ່. ມັນກໍດີຢູ່ເປັນບາງປີ. ເປັນບາງປີ. ກໍເຮັດມາຢູ່ນີ້ປະມານ 10 ກວ່າປີນີ້ລະ. ໂອ້. ເຮັດໄປ ປະສົບການບໍ່ນ້ອຍຕົວະຄັບ. ຮະ? ເຮັດມາໄດ້ 10 ກວ່າປີ. ຄັບ ຈັ່ງວ່າຊ້ຳຊິເຮັດຖືກຕ້ອງ ມັນກໍ ແຕ່ກີ້ກໍເຮັດບໍ່ຖືກ ມັນກໍບໍ່ໃຫຍ່ແມ່ນບໍ່ລະ? ຄັບ. ແຕ່ກ່ອນນີ້ກໍເຫັນເຂົາປູກກໍວ່າໃຫ້ເຂົາຫັ້ນນາ. ຄັບ ວ່າແນວໃດລະພໍ່? ວ່າ ໂອ້ຍ ຈະປູກອີ່ຫຍັງລາຄາຖືກໆ ມັນແຕ່ກີ້ມັນກໍ 4 ບາດ 5 ບາດເນາະ. ຄັບ. ບາດເລີຍລອງກໍ 5 ບາດກໍຢູ່ທຶນຢູ່. ໂອ້ 5 ບາດຢູ່ທຶນຢູ່. ຄັບ ໄດ້ກໍບໍ່ໄດ້ຫຼາຍ ພໍຢູ່ໄດ້. ຄັບ. 7-8 ບາດກໍຢູ່ໄດ້ ກໍໄຄກວ່າ ເຄີຍບາດດຽວກໍຍັງເຄີຍຂາຍ. ອັນຟັກທອງນີ້ບໍ່ພໍ່? ຄັບ ໂລລະບາດ ເຄີຍຂາຍ ບາດ 2 ບາດກໍເຄີຍຂາຍ ຂາຍ ມັນກໍໃຫ້ຫຼຸບບໍ່ຫຼຸບດອກ ມັນ ຄັບ ບໍ່ໄດ້ຫຼາຍ. ໂອ້ ໃຫ້ຫຼຸບບໍ່ຫຼຸບ ຄັບ ແຕ່ມັນໄດ້ບໍ່ຫຼາຍເນາະພໍ່ເນາະ. ເອີ ມັນໄດ້ບໍ່ຫຼາຍ ຄັບ. ໂອ້ ໜ່ວຍໃຫຍ່ເນາະພໍ່ນະ. ໜ່ວຍນີ້ປະມານນີ້ຈັກໂລເນາະພໍ່ນີ້ ໜ່ວຍນີ້ຄັບນີ້? 7 8 9 ໂລນີ້ ບໍ່ທັນເບິດໃຫຍ່. ອ້າວ ມັນຍັງຊິໃຫຍ່ວີຢູ່ບໍ່ຄັບນີ້? ໃຫຍ່ ໃສ່ປຸຍລະເບີດເບິ່ງສອງສາມມື້ນີ້. ໂອ້ ເອົາ ບັດນີ້ທີ່ໝ່ອງນີ້ມັນຄືເປັນໂນນໆນີ້ພໍ່ ແຕ່ກີ້ເຮັດນາ ຫຼືເຮັດຫຍັງກ່ອນຢູ່ບໍ່? ແຕ່ກ່ອນມັນເຮັດນາຢູ່ ມັນຊິເບິ່ງປູກອື່ນຊິໄດ້ສອບດຽວ ມີແຕ່ຫຍ້າ ມັນບໍ່ງາມ. ເອົ້າ ຈັກໄຮ່ພໍ່ ຄືຊິວ່າໄດ້ເຂົ້າສອບດຽວໝ່ອງປູກອື່ນນີ້? ຫຍ້າມັນຫຼາຍນະ ຫຍ້າຫວາຍນາມັນຫຼາຍ ກໍໄດ້ປະມານບໍ່ເກີນສອງສອບເລີຍ ບວຍມາປູກບືຄັ້ງແລກ. ໂອ້ຍ ໄດ້ໜ້ອຍປານນັ້ນບໍ່ ພໍ່ເຮັດນາ? ໄດ້ໜ້ອຍແລ້ວ ມັນບໍ່ໄດ້ ມັນໂນນ. ໂອ້ ຕໍ່ຄວາມຈິງເລີຍນີ້. ຄັບ ໂອ້ຍ ທີ່ມັນເກືອບ 2 ໄຮ່ພຸ້ນເດ້ພໍ່ນີ້. ເອີ ມັນກໍຢຽບຢູ່. ຄັບ ແຕ່ບໍ່ປູກບືນີ້ມັນກໍ ເປັນຈັ່ງໃດບາດນີ້? 3-4 ຕັນຢູ່ດອກ. ໂອ້ຍ ປະມານ 4 ຕັນ ໜ່ວຍສ່ຳນີ້. ຖ້າໜ່ວຍສ່ຳນີ້ນະພໍ່. ໂອ້ຍ ຖ້າ 4 ຕັນ ຖ້າໂລລະ 10 ບາດ ມັນກໍຊິ 40,000 ພຸ້ນແຫຼ້ວພໍ່. ຄັບ ຄັບ ຄັບ. ໂອ້ ມັນຕ່າງກັນຫຼາຍເນາະພໍ່ເນາະ ກັບເຮັດນາ. ຕ່າງກັນຢູ່. ໂອ້ ແຕ່ວ່າຜົມປະມານ ແຕ່ກ່ອນນີ້ເຮັດນາເບິດແມ່ນບໍ່? ຄັບ. ບາດນີ້ຜົມຍົນມາປູກກະສິ ບືກະເສດນີ້ມັນຄ່າກ່ຽວ ຄ່າປຸຍ ຄ່າບ້ານ ມັນກໍເບິດບໍ່ໜ້ອຍ ມັນບໍ່ກຸ້ມຄ່າ. ອັນເວົ້າເຮັດນາແມ່ນບໍ່ພໍ່? ເວົ້າປະເພດເຮັດນາ. ມັນຈັກໄຮ່ລະພໍ່ ທັງເບິດນີ້? ນາ ພໍ່ເຮັດນາ ຄັບ ເຮັດນາທັງເບິດຈັກໄຮ່ຄັບພໍ່? ໂອ້ ເຮັດນາ ໂອ້ຍ ຫຼາຍເຕີບຢູ່ 60-70 ໄຮ່ພຸ້ນແຫຼະ. ປາດໂທ້ 60-70 ໄຮ່. ເອີ ບາດນີ້ມາຄິດເບິ່ງແລ້ວ ມັນສູ້ປູກຟັກທອງບໍ່ໄດ້. ຄ່າກ່ຽວກໍ 30,000 ກວ່າບາດແມ່ນບໍ່ນະ? ຄັບ. ໄດ້ລະ 500 ເອົ້າ ແຕ່ຄ່າກ່ຽວ ຄັບ ລາຄາກ່ຽວ ບໍ່ທັນໄດ້ລວມຄ່າປຸຍ ຄ່າ ບໍ່ ແຮງງານ ບໍ່ທັນໄດ້ລວມ. ຈັ່ງວ່າຫັນມາປູກຟັກທອງ ເປັນບໍ່ເປັນຜົມກໍປູກຕະຫຼອດ ຂໍບໍ່ໃຫ້ເປັນກູດເທົ່ານັ້ນລະ. ຄັບ. ຢູ່ໄດ້. ຄັບ 70-80 ໄຮ່ນີ້ ພໍ່ປູກເຂົ້າຂາຍໄດ້ປີລະຫຼາຍປານໃດພໍ່? ໂອ້ຍ ປີລະແສນກວ່າບາດນີ້ແຫຼະ ແສນສີ່ແສນຫ້ານີ້ ປີລະແສນກວ່າບາດ. ເອີ. ບາດນີ້ພໍ່ຫັນມາປູກຟັກທອງ ປີໜຶ່ງທຳເງິນໄດ້ຫຼາຍປານໃດພໍ່? ປີມັນໄດ້ກໍໄດ້ ຈັກຊິວ່າຈັ່ງໃດເນາະ ຄັນເວົ້າຫຼາຍ ເພາະວ່າເອົາຢ່າງບໍ່ໄດ້ ໄດ້ຢູ່ດອກ ປີລະສອງສາມແສນ. ສອງສາມແສນ. ເອີ. ໂອ້ ຖືວ່າ ຂະໜາດບໍ່ປູກເບິດ. ຄັບ ຂະໜາດປູກບໍ່ເບິດແມ່ນບໍ່ພໍ່? ບໍ່ເດ້. ນາ 70-80 ໄຮ່ ຂາຍເຂົ້າໄດ້ເງິນປີລະແສນກວ່າ. ຄັນຄືປີລາຄາ 10 ບາດ ເອີ ກໍຊິພໍຢູ່ໄດ້ຢູ່. ຄັບ. ຖືວ່າໄດ້ຢູ່. ພໍມາປູກຟັກທອງແຄ່ 20 ກວ່າໄຮ່ບໍ່ພໍ່? ປະມານ 20 ນີ້ລະ. ປະມານ 20 ໄຮ່. ຄັບ. ຂາຍໄດ້ປີລະສອງສາມແສນ. ໂອ້ ບໍ່ທຳມະດາເດີຄັບພີ່ນ້ອງ ປູກຟັກທອງ. ຄັບ ມັນກໍໄດ້ຕິດຈັກຫຍັງແດ່ເນາະ. ຄັບ. ກໍໄດ້ຊ່ຳນີ້ລະ. ລົງທຶນຫຼາຍບໍ່ພໍ່? ຂາຍໄດ້ປີລະ ລົງທຶນ ນີ້ ຄັນຄືຄູ່ມື້ນີ້ ຄັນເອົາໃໝ່ເບິດ ມັນຊິປະມານແສນປາຍໆ. ປະມານແສນປາຍໆ ຄືເຮົາເອົາໃໝ່ເບິດນີ້ ເຮົາເລີ່ມ ເອົາໃໝ່ເບິດ ບໍ່ຕ້ອງເອົາຂອງເກົ່າ. ບໍ່ເອົາຂອງເກົ່າ. ແບບວ່າສົມມຸດວ່າມືໃໝ່ ຜູ້ຊິເຮັດໃໝ່. ເອີ. ໃຫ້ຂາດທຶນບໍ່ຂາດດອກ. ຄັບ. ອັນນີ້ຄືຖ້າເຖິງເບິດ 10 ບາດນີ້ກໍຖືວ່າສຸດຍອດແລ້ວ. ຄັບ. ແຕ່ວ່າຢ່າງນີ້ມັນຢາກ ຜູ້ເຂົາຊື້ 12 ກໍມີ 11 ກໍມີ. ໂອ້ ເອີ ແລ້ວ ແລ້ວແຕ່ເຖົ້າແກ່ເພິ່ນຄືກັນບໍ່ພໍ່? ແລ້ວແຕ່ເຖົ້າແກ່ເພິ່ນ ບັກອື ມັນກໍຢູ່ກັບບັກອືເຮົາ. ຄັບ. ຄັນບັກອືງາມເພິ່ນກໍລູກໃຫຍ່ໆ ແລ້ວກໍມັນກໍມີເປີເຊັນກວ່າກັນຫຼາຍແມ່ນບໍ່ລະ? ຄັບ. ຈັ່ງຊີ້. ໂອ້ ຄືຢາງດູກນີ້ເນາະພໍ່ເນາະ. ເອີ ຢາງດູກນີ້. ໂອ້ ຊ່ຳນີ້ໃກ້ຊິເກັບແລ້ວບໍ່ພໍ່? ໃກ້ແລ້ວ ຊ່ຳນີ້ ໃກ້ແລ້ວ ນວນ ໃກ້ແລ້ວ ອີກບໍ່ເກີນ 10 ມື້ດອກ. ປະມານ 9 ມື້ 10 ມື້. ລົງທຶນແສນກວ່າ 20 ໄຮ່ນີ້ ລວມມີຫຍັງແດ່ພໍ່? ອັນໃນງົບແສນໜຶ່ງນີ້ ມີຜ້າຢາງ ຜ້າຢາງ ສາຍນ້ຳຢົດ ຜ້າພລາສຕິກ ສາຍນ້ຳຢົດ ກະທໍ່ ທໍ່ PVC. ເອີ ກະປຸຍຜີນີ້ລະ ພວກປຸຍ ພວກປຸຍ ພວກປຸຍຕີໄຮ່ລະຫ້າ ໂອ້ ຕີປ່ອງລະຫ້າສອບ. ປ໋ອງລະຫ້າສອບ ປຸ໋ຍ ປະມານແສນກວ່າ ຂາຍໄດ້ເງິນປະມານຢູ່ 2 ເຖິງ 3 ແສນ ຫ້ວຍ ກໍຊິມີກຳໄລຫຼາຍເຕີບຢູ່ເນາະພໍ່ເນາະ. ເອີ ຄືປ່ຽນປີ ປ່ຽນລາຄາມັນກໍໄດ້ສີ່ຫ້າແສນພຸ້ນແຫຼ້ວ. ຄັບ ອັນໂລລະ 10 ບາດ 15 ບາດ. ໂອ້ ເປັນຕອນຊ້ອນເນາະພໍ່ເນາະ. ເອົາ ໝ່ອງນີ້ພໍ່ເຮັດຈັ່ງໃດໄວ້ ມັນຄືສີນວນໆ ສູງໆ ແດ່ຈັກໜ້ອຍ ເຮົາປັບດິນຂຶ້ນມາໄວ້ບໍ່ຄັບ? ບໍ່ ຫຼືມັນເປັນໄຮ່ນາ ໄຮ່ນາຮູບເດີມມັນເລີຍບໍ່ພໍ່? ຮູບເດີມມັນ ທັງຂ້າງບົນກໍປູກຢາງ. ໂອ້ ຂ້າງບົນກໍຢາງພາລາເນາະ. ເອີ ແລ້ວກໍຕໍ່ຈາກຢາງພາລາມາກໍເປັນໄຮ່ນາ. ເຮັດໄຮ່ນາ. ຄັບ ໄຮ່ນາມັນບໍ່ໄດ້ຜົນ ມັນນູນ ກໍເລີຍປູກເຂົ້າ ໂອ້ ກໍເລີຍປູກຟັກທອງ. ຄັບ ຈາກນາໄຮ່ນີ້ໄດ້ເຂົ້າແຄ່ສອງສອບ. ກໍໄດ້ປັບປ່ຽນມາປູກຟັກທອງ. ມັນຫຍ້າຫຼາຍເດ້ແຕ່ກ່ອນນີ້. ຄັບ ປີໜຶ່ງເຮົາລົງຈັກຮອບພໍ່? ຮອບດຽວ. ຮອບດຽວແມ່ນບໍ່? ຮອບດຽວ. ເອົາສອງຮອບບໍ່ໄດ້ບໍ່ພໍ່? ສອງຮອບກໍໄດ້ຢູ່ ມັນບໍ່ຢາກດີ. ໂອ້ ມັນເປັນຈັ່ງໃດພໍ່? ມັນຊິເປັນໂລກເປັນຫຍັງ? ຂອງເກົ່າມັນບໍ່ຄ່ອຍດີ. ບໍ່? ມັນຢາກເປັນພະຍາດ. ໂອ້ ຖ້າພໍ່ເອົາຟັກທອງອອກແລ້ວນີ້ ໜ້າຝົນເຮົາປູກອີ່ຫຍັງຢູ່ບໍ່ພໍ່? ໝ່ອງນີ້ ບໍ່ ປູກເຂົ້າກໍໄດ້. ປູກເຂົ້າກໍໄດ້ ເພາະວ່າມັນ ແປງໄດ້ລະ. ຄັບ ປູກມັນ ປູກມັນສຳປະຫຼັງ. ເອົາບັກອືອອກ ເອົາປູກມັນ ລົງໝ່ອງມັນ. ຄັບ ມັນສຳປະຫຼັງນີ້ນະ. ໃຊ້ໄລຍະເວລາດົນບໍ່ພໍ່ ປູກກັນ ນັບແຕ່ມື້ເຮົາລົງມືປູກຈົນຮອດມື້ເຮົາຂາຍໄດ້ເງິນນີ້ ໂອ້ ປະມານ ໃຊ້ເວລາຈັກເດືອນພໍ່? 70 ກວ່າມື້. 70 ກວ່າມື້. ຢ່າງຄັນມັນເຖົ້າແກ່ຄຸ້ມແລ້ວກໍ 70 ກໍໄດ້. 70. ເອີ ຄັນມັນເປັນຕຶງ. ໂອ້ຍ ໄລຍະເວລາບໍ່ດົນບໍ່ພໍ່ນີ້? ເອີ ເດືອນດຽວກໍໄດ້ສົມ ອອກດອກ. ໂອ້ ເດືອນດຽວກໍໄດ້ສົມ. ຄັນຄືປີນີ້. ຄັບ ເອີ 70 ມື້ກໍເຫັນເງິນ. ຊິໄປເຮັດແນວໃດພໍ່ ຊິໄດ້ເຫັນເງິນໄວຄືບັກອືແມ່ນບໍ່? ໂອ້ຍ ຈັກ ປູກແນວອື່ນ ຜົມວ່າຍັງໃຊ້ເວລາດົນກວ່ານີ້ແລ້ວພໍ່ເນາະ. ບໍ່ຄືອັນ ບໍ່ຄືເຂົ້າໂພດ. ເຂົ້າໂພດນີ້ດົນແມ່ນບໍ່ຄັບ? ເຂົ້າໂພດມາ 4 ເດືອນ. 4 ເດືອນ. ບໍ່ເຄີຍປູກຈັກເທື່ອ. ຄັບ ແຕ່ບັກອືແຄ່ 70 70 ນີ້ລະ. 70 ມື້ກໍເຫັນເງິນ. ເງິນ ກໍມ່ວນລາຄາກໍແລ້ວແຕ່ຜູ້ເພິ່ນຊື້ແລ້ວ. ຄັບ ກໍແລ້ວແຕ່ເພິ່ນຊິ ມັນໄປຕາມທ້ອງຕະຫຼາດນະ. ຄັບ ເອົາພໍ່ ບັດນີ້ຜົມຖາມແດ່ ສົມມຸດວ່າຜົມຢາກປູກນີ້ ຜົມຕ້ອງຕຽມຈັ່ງໃດພໍ່? ເຮົາເລີ່ມເດືອນໃດຊິປູກ? ເດືອນຕຸລາວັນທີ 1 ໂລດປູກ. ທີ 1 ເດືອນຕຸລາ. ເອີ ມັນຈັ່ງໄດ້ຜົນນະ ໝອກກໍມີ. ຄັບ ປ່ຽນອາກາດ. 1 ຕຸລານີ້ຄືເຮົາພ້ອມລົງມະເລັດເລີຍແມ່ນບໍ່ຄັບ? ພ້ອມລົງເລີຍ. ພ້ອມລົງເລີຍ ຄືເຮົາຕຽມແປງຕຽມຫຍັງໃຫ້ແລ້ວຮຽບຮ້ອຍ ກໍໄດ້ ວັນທີ 27 28 ກໍໄດ້. ໂອ້ ມັນຢູ່ກັບອາກາດ. ຄັບ ໜ້າຝົນ ຄັນຝົນເບິດໃບກໍເຮົາກໍປູກເລັວ. ໂອ້ ເອີ ມັນກໍໄປຕາມເດືອນກໍແມ່ນຢູ່. ຄັບ ໄປຢູ່ກັບໜ້າຝົນ ຄັນຝົນໜີໄວເຮົາກໍປູກເລັວ. ຄັບ ຄັນຝົນຊ້າເຮົາກໍຍົນລົງມາອີກ. ຄັບ ເອີ ຄວາມໝາຍ. ຄັບ ເອົາ ບັດນີ້ເຮົາຕຽມຈັ່ງໃດພໍ່? ສົມມຸດວ່າຜົມຢາກປູກນຳຈັ່ງຊີ້ນະພໍ່. ໂອ້ ກໍຕ້ອງຄວນດິນໄປຊະກ່ອນ. ໄຖພວນດິນໄປກ່ອນບໍ່? ເອີ ອັນໄຖໄວ້ກ່ອນ ຊ່ວງໜ້າຝົນເລີຍບໍ່ພໍ່? ເຮົາຕຽມດິນໄປເລີຍບໍ່ ໃນໜ້າຝົນ? ຕຽມດິນໄປເລີຍ. ໄຖຈັກຮອບພໍ່? ໄຖຮອບ ມັນແລ້ວແຕ່ທີ່ເຮົາຫຍ້າຫຼາຍ ເຮົາກໍໄຖສອງຮອບ. ໂອ້ ຖ້າຫຍ້າຫຼາຍເຮົາກໍໄຖສອງຮອບ. ປັ່ນແລ້ວບາດນີ້ກໍຢາຍຂີ້ໄກ່ ຢາຍຂີ້ໄກ່ກໍຢາຍປຸ໋ຍ ຂີ້ໄກ່ເຮົາກໍຊິໃສ່ຫຼາຍກໍຢ້ານມັນເຄັມ. ໂອ້ ມັນຈະຕາຍ. ປຸ໋ຍກັບຂີ້ໄກ່ນີ້ເຮົາຢາຍໄປນຳກັນເລີຍບໍ່ພໍ່? ເອີ ໄປນຳກັນ ໄປນຳກັນເລີຍ. ເຮົາກໍໄຖກົບໃສ່ກັນ. ໂອ້ ບາດນີ້ກໍມາໄຖ ຂວານເຮົານີ້ລະໄຖກົບ. ຄັບ ເອົາສະຫຼຸບງ່າຍໆ ທີແລກກໍໄຖພວນກ່ອນ ຂ້າຫຍ້າຂ້າວັດຊະພືດໄວ້. ເອີ ຂ້າ ຖ້າຫຍ້າມັນຫຼາຍເຮົາກໍມາໄຖສອງຮອບ. ກໍປັ່ນ ຖ້າມັນບໍ່ຫຼາຍເຮົາກໍໄຖຮອບດຽວກໍປັ່ນເອົາເລີຍ. ປັ່ນແລ້ວກໍຢາຍປຸ໋ຍ ຢາຍຂີ້ໄກ່. ເອີ ບາດນີ້ກໍມາໄຖກົບເຂົ້າບໍ່ພໍ່? ໄຖກົບເຂົ້າແລ້ວກໍປັ່ນອີກບາດນີ້. ໂອ້ ໄຖກົບເຂົ້າແລ້ວກໍປັ່ນອີກ. ເອີ ໄຖກົບຄູໃຫຍ່ຢູ່ບໍ່ພໍ່? ແຄ່ແລ່ນໄປຮອບໜຶ່ງກໍແລ່ນຫຼົບມາບໍ່? ເອີ ແລ່ນຫຼົບໄປຫຼົບມານີ້ລະ. ຫຼົບໄປຫຼົບມາ. ເອີ ຍົກຮ່ອງມັນສູງ. ໂອ້ ບໍ່ຢາກດີ. ຄັບ ບາດນີ້ກໍຄຸມຜ້າຢາງ ໃສ່ສາຍນ້ຳພ້ອມ. ຄັບ ຄຸມພລາສຕິກແລ້ວກໍໃສ່ສາຍນ້ຳ. ເອີ ສາຍນ້ຳນີ້ເອົາໄວ້ໃນພລາສຕິກເລີຍບໍ່ພໍ່? ເອົາໄວ້ໃນເລີຍນີ້. ເອົາໄວ້ໃນເລີຍບໍ່? ເອີ ມັນຢູ່ຈັ່ງໃດພໍ່ ສາຍນ້ຳ? ສາຍນ້ຳມັນຊິຢູ່ຂ້າງຕົ້ນມັນ. ຢູ່ຂ້າງຕົ້ນ. ຄັນເຄືອມັນຊິລົ້ມທາງຂວາແມ່ນບໍ່? ເອົາໄວ້ ໂອ້ ລົ້ມທາງຊ້າຍ ເອົາໄວ້ທາງຂວາ. ອໍ ນີ້ເດ້ນີ້. ຄັບ ສາຍມັນ ຄັບ ໂອ້ ນີ້ບໍ່? ເອົາໄວ້ຈັ່ງຊີ້ ສາຍນ້ຳ. ຄັບ ປຸ໋ຍຮອງພື້ນພໍ່ໃສ່ສູດອີ່ຫຍັງພໍ່ ທີແລກເລີຍ? ທອບວັນ. ຕໍ່ວັນ. ສູດທຳມະດາ ສູດງາມນີ້ລະ. ສູດອີ່ຫຍັງລະ ພໍ່ຈຳສູດໄດ້ຢູ່ບໍ່? ໂອ້ຍ ຈຳບໍ່ໄດ້ ຜູ້ໃດສູດມັນຢູ່ເທິງຖຽງພຸ້ນ ເທິງບ້ານ. ຄັບ. ກະຊິ ບາດຕອນຊິຈົບກະຄືສູດລະເບີດ. ສູດລະເບີດ. ອັນໃສ່ຈັກລອບພໍ່ ທີດຽວບໍ່? ຕັ້ງແຕ່ຄຸມແປງນີ້ ເຮົາໃສ່ທີດຽວບໍ່? ເອົາປ໋ອງລະສອບໃສ່ແຕ່ລະທີ. ປ໋ອງລະສອບ. ເອີ. ໃສ່ແຕ່ລະເທື່ອນີ້ປ໋ອງລະສອບ. ເອີ ປ໋ອງລະສອບ. ບາດນີ້ລອບສອງນີ້ພໍ່ມາໃຫ້ອີກບໍ່? ໃຫ້ອີກເດີ. ມາໃຫ້ອີກ. ກ່ອນຊິສົມນີ້ໃສ່ລອບໜຶ່ງ. ກ່ອນຊິປະສົມເກສອນ. ເອີ ສົມແລ້ວເອົາອີກສອບໜຶ່ງ. ໂອ້. ໃຫ້ມັນຄົບຫ້າສອບນະ. ໃນປ໋ອງໜຶ່ງນັ້ນໃຫ້ຄົບປຸ໋ຍຫ້າສອບ. ເອີ ລວມທັງປຸ໋ຍລະເບີດບໍ່ພໍ່? ລວມທັງປຸ໋ຍລະເບີດ. ລວມທັງປຸ໋ຍລະເບີດ. ປຸ໋ຍລະເບີດນີ້ເຮົາມາໃສ່ຊ່ວງເປັນໜ່ວຍບໍ່? ໃກ້ຊິເກັບ. ເອີ ປະມານ 10 ກວ່າມື້ 10 ມື້ນີ້ 10 ກວ່າມື້ນີ້ລະ ໃສ່ໄປໂລດ. ຄັບ. ມັນກໍຊິລະເບີດໃຫຍ່ກວ່າກັນນະ. ຄັບ. ດູແລຍາກຢູ່ບໍ່ ເພາະວ່າມີພວກໂລກພວກຫຍັງບໍ່? ສີດຢາບົ້ງນີ້ລະ. ມີແຕ່ບົ້ງບໍ່ຄັບ? ເອີ ບົ້ງ ກ່ອນຊິສີດກໍຢາ ສົມແລ້ວກໍສີດຢາອັນແມງວັນທອງ ແມງວັນທອງມັນອອກໜ່ວຍ ມັນຊິມາເຈາະນະ ມັນຊິມາແທງໃສ່ຕົວໜ່ວຍອ່ອນໆ ຫຼ່ຽມໆ. ຄັບ. ເອີ ບາດນີ້ມັນກໍຊິໄປຟັກຢູ່ໃນ ເວລາມັນໃຫຍ່ມັນຊິເນົ່າ ເຮົາກໍຕ້ອງສີດຢາແມງວັນທອງກ່ອນ. ໂອ້. ແມງວັນທອງນະກໍຈະ ຄັນມັນໜ່ວຍໂຕຂຶ້ນມາ ມັນມີບົ້ງ ບົ້ງສີແດງມັນຊິຫຼາຍ. ຄັບ. ເຮົາກໍສີດຢາກັນຕົວນັ້ນໄວ້. ຄັບ. ເອີ ກໍຈົບ. ກໍຈົບເລີຍ. ສ່ວນຮໍໂມນມີຢູ່ບໍ່ພໍ່? ໃຫ້ທັງໃບທັງຫຍັງມີບໍ່? ມີ ຮໍໂມນນີ້ໃສ່ ບອກຊື່ຢາບໍ່? ຄັບ ຈຳຊື່ຢາໄດ້ຢູ່ບໍ່ພໍ່? ໄດ້ ພັດໂກ. ພັດໂກ. ເອີ ໃສ່ແຕ່ນີ້ລະ ຈັ່ງຊີ້ລະ. ໂອ້ ປະສົມນ້ຳ. ເອີ ສີດ 3 ຊ້ອນໜຶ່ງຕໍ່ນ້ຳ 20 ລິດນີ້ລະ. 1 ຊ້ອນຕໍ່ນ້ຳ 20 ລິດ. ພັດໂກນີ້ເປັນນ້ຳບໍ່ຄັບພໍ່? ເປັນນ້ຳ ຫຼືເປັນຜົງ? ເອີ ເປັນນ້ຳບໍ່? ເອີ ນີ້ລະ ໜ່ວຍມັນ. ພັດໂກ. ເຄີຍໃຊ້. ໂອ້ ໜ່ວຍໃຫຍ່ ຕາສະອອນແຮງ. ເຮັດຈັ່ງຊີ້ລະ ກໍແຕ່ກ່ອນຊ້ຳ ບັດນີ້ກໍບໍ່ຈັກຄືກັນ ແຕ່ກ່ອນ. ຄັບ ປູກໃໝ່ໆ ຈັ່ງໃດພໍ່ ຕອນພໍ່ປູກທີແລກຄັບ? ໂອ້ຍ ປູກໃໝ່ໆ ກໍດຶງສາຍຢາງຫົດນະ. ດຶງສາຍຢາງຫົດ. ເອີ ກັບຍາຍ. ເອົາ ເຮົາບໍ່ທັນມີຜ້າຄຸມຈັ່ງຊີ້ບໍ່ພໍ່? ບໍ່ ບໍ່ທັນໄດ້ຮູ້. ໂອ້ ສະໄໝແຕ່ກີ້. ເອີ. ເລີ່ມເຮັດໃໝ່ໆ. ເອີ. ບໍ່ ຄືແນວໃຫຍ່ ແນວໃຫຍ່ກໍ 426. ໂອ້ ອັນນີ້ກໍໃຫຍ່ຢູ່ພໍ່. ເອີ ກໍໃຫຍ່ຢູ່ ບໍ່ເກີນ 7-8 ໂລ. ຄັບ. ອັນ 7-8 ໂລ ແນວມັນ 7 ຊອງນັ້ນ. ຄັບ. ປູກຟັກທອງຫຼັງນາ. ເອີ. ໃຊ້ເວລາ 70 ມື້ກໍເຫັນເງິນ. ເອົາ ພໍ່ຖາມແດ່ບາດນີ້ ສົມມຸດວ່າມືໃໝ່ຄືຜົມນີ້ ຖ້າຈະລົງປະມານຈັກໄຮ່ພໍ່ ພໍດີ? ມືໃໝ່ເຮົາຫັດເຮັດ 3 ໄຮ່ 2 ປ໋ອງ. 3 ໄຮ່ ເອີ 2 ປ໋ອງ. ເອີ. ໃຊ້ທຶນປະມານຫຼາຍປານໃດພໍ່? ປະມານບໍ່ເກີນ 20,000 ດອກ. ບໍ່ເກີນ 20,000. ຢ່າງຫຼາຍ. ຢ່າງຫຼາຍ. ໂອ້ ບາດນີ້ຖ້າ 2 ປ໋ອງນີ້ຈະໄດ້ນ້ຳໜັກຫຼາຍປານໃດພໍ່? ຖ້າ ອັນຜູ້ເຂົາເຮັດໄດ້ກໍ ຜູ້ເຮັດໄດ້ ຜູ້ເຂົາເຮັດໄດ້ ເຮັດບໍ່ຫຼາຍມັນກໍໄດ້ ມັນກໍປ໋ອງລະ 5 ຕັນ. ປ໋ອງລະ 5 ຕັນ. ເອີ. ຖ້າສົມມຸດວ່າ ເຂົາເຮັດໄດ້ ເຂົາເຮັດບໍ່ຫຼາຍ ເຂົາກໍພຽນແມ່ນບໍ່ລະ? ຄັບ 2 ປ໋ອງນີ້ກໍຊິປະມານ ຕີໄປປະມານ 10 ຕັນບໍ່ຄັບ? 10 ຕັນ. 10 ຕັນ 10 ຕັນ ຖ້າໂລລະ 10 ບາດກໍຊິຢູ່ ແສນນີ້ລະ ແສນ. ຖ້າ 5 ບາດກໍຊິປະມານ 50,000 ເນາະພໍ່ເນາະ. ໂອ້ ທຶນກໍປະມານ 20,000 ນີ້ເນາະ ພໍ່ເວົ້າເມື່ອກີ້ນີ້ເນາະ. 20,000 ນີ້ລະ. 20,000 ໂອ້ ກໍຊິເຫຼືອກຳໄລຢູ່ຄັບເນາະ ຖ້າສົມມຸດວ່າຟັກທອງໂລລະ 5 ບາດ. 5 ລະກັບຕັນລະ 5,000 ເນາະ. ຄັບ. ແມ່ນຕົວະ. ໂລລະ 5 ບາດກໍຊິຕັນລະ 5,000. ໂອ້ຍ ແມ່ນເບິດເລີຍບໍ່ພໍ່ ຂ້າງບົນພຸ້ນ? ແມ່ນເວລາບໍ່ ທີ່ແນມເຫັນນັ້ນ. 20 ໄຮ່ ມີຈັກແປງພໍ່ປູກຕອນນີ້ນຳກັນ? 20 ໄຮ່ນີ້ແມ່ນເບິດບໍ່ຄັບ? ແນມເບິ່ງ ນີ້ນັບແປງບໍ່? ຄັບ ສອງ ສາມ ສີ່ ຫ້າ ຫ້າແປງ ຫ້າແປງ. ມັນເປັນດອກໃຜດອກມັນນະ ເປັນດອກໃຜດອກມັນເນາະ. ອັນໂຕຄູນີ້ເຮັດຈັ່ງໃດພໍ່? ຮະ? ໂຕຂ້າງລ່າງນີ້ເຮົາເຮັດອີ່ຫຍັງບໍ່ນະ? ໂຕບໍ່ເຮັດໃບບໍ່? ຄັບ ເອົາໄປເບິ່ງວິທີຕຽມແປງຄັບ. ດຽວອີ່ພໍ່ລາວຊິພາໄປເບິ່ງໝ່ອງເພິ່ນຕຽມແປງໄວ້ອີກ ເພິ່ນຈະລົງລຸ້ນຕໍ່ໄປ. ຕອນນີ້ເພິ່ນກຳລັງກ້າເບ້ຍໄວ້ຢູ່. ເຮົາເອົາໃນມາເໜັບເລີຍບໍ່ໄດ້ບໍ່ພໍ່? ໄດ້ຢູ່ ຄືມັນຊິບໍ່ຄ່ອຍພ້ອມກັນນະ ເພາະວ່າ ໂອ້ ມັນຈະບໍ່ 100% ມັນຊິເກີດບໍ່ທັນກັນ ເກີດບໍ່ທັນກັນ. ເພາະວ່າລາງຄົນກໍວ່າທັນ ແຕ່ວ່າພໍ່ບໍ່ເຄີຍເຮັດຈັກເທື່ອ. ຄັບ ບໍ່ມັກ ລາງເທື່ອມັນກໍບໍ່ເກີດແມ່ນບໍ່ລະ? ຄັບ ໂຕນັ້ນມັນເກີດ ແມ່ນຕາຍກໍສ່ວນໜ້ອຍ. ໂອ້ ເດີນທໍ່ມາ. ເອົາ ນ້ຳມີຈັກບໍ່ພໍ່? ຄື ສາມບໍ່ ໃສ່ສາມບໍ່ບໍ່ຄັບນີ້? 20 ໄຮ່ນີ້. ເຈາະນ້ຳບາດານໄປສາມບໍ່. ນີ້ ໂອ້ ໄຖຈັ່ງຊີ້ ໄຖຈັ່ງຊີ້ ເອົາຂີ້ຝຸ່ນຢາຍ ນ້ຳຄອງກໍເອົາຂີ້ໄກ່ ເອົາປຸຍຢາຍ ກໍໄຖກົບໃສ່ກັນ. ໂອ້ ຈົບ ເອົາສາຍນ້ຳໃສ່. ຜົມກໍນຶກວ່າຈະມາເຮັດຢູ່ກາງໆນີ້ ບໍ່ແມ່ນຕິຊັ້ນຄັບ? ບໍ່ ໂອ້ ຢູ່ພີ້. ຢູ່ຮ່ອງພີ້ ຢູ່ຮ່ອງນີ້ ຢູ່ຮ່ອງນີ້. ບາດນີ້ມັນ ທ້າວເຄືອມັນກໍຊິມາທາງພີ້ແມ່ນບໍ່ລະ? ຄັບ ມາທາງດົມມັນພີ້ ເຮັດໃສ່ດົມ ບາດມັນກໍຊິບໍ່ໄດ້ເຮັດຍາກ ບາດມັນກໍມາພີ້. ໂອ້ ບໍ່ໄດ້ເອົາອັນເຄືອບວກກັນ. ຄັບ ຄັບ. ສົມມຸດວ່າໄຖຂຶ້ນເປັນຄອງແນວນີ້ ເຮັດຈັ່ງໃດພໍ່? ບັດເຮົາຢາຍໄປເລີຍບໍ່? ຢາຍໄປນຳຄອງນີ້ແຫຼະ ຢາຍຂີ້ໄກ່ ຢາຍປຸຍໄປເລີຍ ຍາວໄປເລີຍ. ຍາວ ບາດກໍໄຖກົບ. ໂອ້ ບາດນີ້ກໍມາໄຖກົບນີ້ແມ່ນບໍ່? ໄຖກົບເຂົ້າ ບາດນີ້ກໍເອົາເຄື່ອງປັ່ນ. ຄັບ ບໍ່ປັ່ນເດິກປານໃດກໍປັ່ນພໍໃຫ້ມັນໝຸ່ນ ປູກງ່າຍ. ໂອ້ ກັບຜ້າຢາງຄຸມ ເອົາສາຍນ້ຳໃສ່ ເດີນທໍ່ ຈົບ ກັບສາຍນ້ຳຢົດ. ຄັນຂອງເກົ່ານະ ມັນກໍໃຊ້ໄດ້ຢູ່ ຄັນໜູກັດ. ອັນໃດພໍ່? ສາຍນ້ຳ ສາຍນ້ຳ. ຄັນເອົາໄວ້. ໂອ້ ສ່ວນພລາສຕິກເດພໍ່? ຮະ? ພລາສຕິກນີ້ເອົາລອບດຽວບໍ່? ລອບຕໍ່ໄປໄດ້ໃຊ້ຢູ່ບໍ່ຄັບ? ໃຊ້ກໍໄດ້ ຄັນຜູ້ບໍ່ຄ້ານດຶງອອກ. ໂອ້ ພັບມ້ວນໆໆໄວ້. ຄັບ ສາຍນ້ຳຄືກັນ ມັນກໍໄດ້ຄືກັນ ແຕ່ວ່າມັນ ພລາສຕິກໃຊ້ ເຂົາໃຊ້ຂອງເກົ່າຫັ້ນລະ ດີຄືກັນ. ຄັບ ໃຄກໍປ່ອຍ ຄັນປ່ອຍເລີຍນີ້ ໂອ້ ຫຍ້າມັນຫຼາຍ ຫຍ້າຈັກມາແຕ່ໃສເກີດ ເອົາໄວ້ບໍ່ຟັງດອກຫຍ້ານັ້ນ. ຄັບ ສີດຢາຄຸມກໍບໍ່ໄດ້ ກໍບືມັນແພ້ບື. ໂອ້ ແປງໃໝ່ນີ້ບ່ອນຈັກໄຮ່ແລ້ວພໍ່ນີ້? ບ່ອນຊິເປັນ 4 ໄຮ່ 4 ໄຮ່ບໍ່ຄັບນີ້? ເຂົາວັດເບິ່ງ ແປງໄວ້ ເດັກນ້ອຍເຂົາໄຖ ເຂົາວ່າ 4 ໄຮ່. ຄັບ 4 ໄຮ່ນີ້ປູກອັນນີ້ນີ້ສອງປ່ອງ ແລ້ວແຕ່ທີ່ 4 ໄຮ່ ສະເພາະແຕ່ໂຕນີ້ບໍ່ຄັບພໍ່? ສະເພາະແຕ່ໂຕນີ້. ເອົາ ໂຕນັ້ນກໍ ບໍ່ ໂຕນັ້ນໄຖໄວ້ຊື່ໆ ໄຖໄວ້ຊື່ໆບໍ່ຄັບ? ໄຖຂາຫຍ້າຊື່ດອກ. ໂອ້ ໂຕນີ້ 4 ໄຮ່ 4 ໄຮ່ປະມານສອງປ່ອງ. ສອງປ່ອງລົງທຶນປະມານຢູ່ 20,000 ນີ້ລະ. ນີ້ຄືນີ້ມັນກໍບໍ່ມີໜ່ວຍນີ້ ເງົານີ້ມີໜ່ວຍດຽວນີ້. ຄັບ ເງົານັ້ນກໍມີໜ່ວຍດຽວ ລາງເທື່ອຂອງເຜີກໍບໍ່ມີໜ່ວຍ. ຄັບ ໄລຍະປູກເດພໍ່ ບັດນີ້ປູກຖີ່ປູກຫ່າງປານໃດຄັບນີ້? 80 80 ເຊັນບໍ່ຄັບ? ເອົາ ມີດມັນກວ້າງ ປ່ຽງເນື້ອທີ່ 80 ເຊັນ. ບາດນີ້ໄລຍະຄູຈັກເມດ? 4 ເມດ. 4 ເມດບໍ່? 4 ເມດ. ໃຫຍ່ໜຶ່ງກິນເບິດ. ໄລຍະຄູ 4 ເມດ ໄລຍະຕົ້ນຕໍ່ຕົ້ນ 80. ເຮົາເຈາະບໍ່ພໍ່ ຕອນປູກທີແລກນີ້? ເຈາະ ເຈາະຜາຢາງບໍ່? ເຈາະ ເຈາະຜາຢາງແລ້ວຍັງເອົາເບ້ຍ ປູກ 60 ລູກມັນເດັກ ລູກບໍ່ໂຕ. ໂອ້ ລູກມັນຊິນ້ອຍ. ເຮັດມາເບິດນະ. ຄັບ ແຕ່ວ່າບໍ່ປ່ຽງເນື້ອທີ່ ແຕ່ວ່າບໍ່ໄດ້. ໂອ້ ຄືເມລັດພັນນີ້ ເຮົາບໍ່ໄດ້ເອົາມາຢອດກັບນີ້. ບໍ່ ຕ້ອງກ້າໄວ້ຕ່າງຫາກ. ກ້າໄວ້ຕ່າງຫາກ. ກ້າດົນຢູ່ບໍ່ພໍ່? ກ້າດົນ ມັນກໍແລ້ວແຕ່ອາກາດ ຄັນອາກາດຮ້ອນມັນກໍປົ່ງໜໍ່ໄວ. ເຖິງອາທິດບໍ່ຄັບ? ບໍ່ ນີ້ດີນີ້. ບໍ່ເຖິງອາທິດ ໄດ້ເອົາມາປູກ. ເອົາມາປູກ. ໂອ້ ເອົາມາລົງນີ້ ຕອນປູກເຮົາກໍເຈາະຜາຢາງຊີ້ບໍ່? ເຈາະຜາຢາງ ເອົາ ມີແນວເຈາະຢູ່. ໂອ້ ມີແນວເຈາະ. ເຈາະຜາຢາງແລ້ວເອົາເບ້ຍລົງປູກ. ເອົາເບ້ຍລົງປູກ. ເອົາເຫງົາເດີເຄືອຊັ້ນບໍ່ພໍ່? ເຫງົາເດີໜ່ວຍ. ເອົາເຫງົາເດີໜ່ວຍບໍ່? ເອີ ເອົາເຄືອມີມັນນັ້ນລະ ເຄືອໃຫຍ່ນັ້ນ. ໂອ້ ເຂົາເອີ້ນ. ບັດເຄືອມ້ວນນ້ອຍເຮັດຈັ່ງໃດພໍ່? ມ້ວນນ້ອຍກໍ ຕັດບໍ່ ຫຼືປ່ອຍຖິ້ມເລີຍ? ແລ້ວແຕ່ ຄັນໜ້າແລ້ງກໍບໍ່ເປັນຕາຕັດ ມັນບໍ່ບົກໜ່ວຍມັນ. ບໍ່ ຖ້າສົມມຸດວ່າເຄືອໜຶ່ງມັນອອກມາສອງຖືສາມໜ່ວຍນີ້ ເດັດຖິ້ມບໍ່ພໍ່? ບໍ່ເດັດ ກໍດຸດຖິ້ມໝົດ. ດຸດຖິ້ມເບິດບໍ່? ເອີ. ມັນຊິຫຼຸດເອງ. ຫຼຸດເອງມັນ. ຫຼຸດເອງເລີຍ. ກໍໜ້ອຍໜ່ວຍຊິຢູ່ໄດ້ ຢູ່ບໍ່ໄດ້ ມີຕົວບັງຄັບຕົວໜຶ່ງອອກໃຫ້ໄດ້. ໂອ້ ຜົມລະນຶກວ່າແມ່ນເອົາໄວ້ ບໍ່ແລ້ວ. ເຫງົາໜຶ່ງຫຼາຍເຄືອ. ບໍ່. ໂອ້ ເອົາໄວ້ເຫງົາລະເຄືອ. ເຫງົາລະເຄືອ ແລ້ວກໍ ເຄືອລະໜ່ວຍ. ເຄືອລະໜ່ວຍ ເຄືອກໍເຄືອໃຫຍ່ມັນ ເຄືອນ້ອຍກໍ ໂອ້ ຜົມກໍນຶກວ່າ ມັນເຄືອມີມັນນີ້ໆ. ຄັບ ຄັບ. ນີ້ ໂອ້ ເປັນຕອນຊ້ອນເນາະພໍ່ເນາະ ມີແຕ່ໜ່ວຍໃຫຍ່ໆ ພຸ້ນນະ. ຫຼັງຈາກເຮັດນາແລ້ວ ພໍ່ເຮັດອີ່ຫຍັງແຕ່ກ່ອນໆພຸ້ນ? ແຕ່ກີ້ມີແຕ່ຫາເລາະຫຼິ້ນເທົ່ານັ້ນ. ຫາເລາະຫຼິ້ນຊື່ໆ. ຄູ່ມື້ນີ້ໄປກໍມີໂອກາດຈັ່ງໄດ້ໄປ. ຄັບ. ເພາະວ່າພໍ່ມັກຊົນໄກ່ເດ້. ໂອ້ ພໍ່ມັກໄກ່ຊົນ ມັກໄກ່ຕີ. ຊຸມື້ກໍຍັງຫຼິ້ນຄືເກົ່າຢູ່ບໍ່ພໍ່? ກໍຄືເກົ່າ ແຕ່ວ່າເວລາມັນບໍ່ຫຼາຍ. ເວລາບໍ່ຫຼາຍ. ເອີ ແຕ່ວ່າກໍເຮັດກັບຫຼານ ຫຼານຮຽນຈົບແລ້ວກໍເລີຍບໍ່ໃຫ້ໄປທຳງານ ເພາະວ່າບໍ່ມີໃຜຊິເຮັດຊ່ອຍນະ. ຄັບ. ເອີ ກໍເລີຍເຮັດບັກອືສາກ່ອນວ່າຊັ້ນ. ງານເຮົາເຮັດ ເຮົາມີແນວເຮັດ ເຮົາກໍເຮັດໄປ. ຄັບ. ເພາະວ່າພໍ່ໃຫຍ່ບໍ່ມີໃຜ. ຄັບ. ມີຫຼານສາມຄົນ. ຄັບ. ເອີ. ຄິດວ່າຊິປູກບັກອືຢູ່ບໍ່ພໍ່ ແຕ່ກ່ອນໆພຸ້ນ? ບໍ່ໄດ້ຄິດ ເຫັນເຂົາປູກກໍຫົວຂວັນເຂົາ. ໂອ້. ແຕ່ກ່ອນນີ້ບໍ່ວ່າມັນຊິເປັນຈັ່ງຊີ້ ມັນໂງ່ມາຫາເຈົ້າຂອງ. ບາດຈັ່ງໃດພໍ່ ບາດນີ້ ເຂົາເຈົ້າຫົວຂວັນຄືນຢູ່ບໍ່? ເຂົາກໍວ່າໃຫ້ຜົມຢູ່. ວ່າຢູ່ບໍ່? ວ່າຕີແຕ່ເຂົາແຕ່ກ່ອນນີ້ວ່າຊັ້ນ. ບັດມາປູກມັນກໍດີ ລາຍໄດ້ກໍເພີ່ມຂຶ້ນມາອີກນະ. ຄັບ. ເອີ ກໍພໍຢູ່ໄດ້. ພໍຢູ່ໄດ້ເນາະ ພໍ່ເນາະ. ກະເສດຊາວນາມັນກໍຊ່ຳນີ້ລະ. ຄັບ. ແຕ່ເພິ່ນຊິ ແກ່ເຂົາວ່າຊື້ເທົ່າໃດກໍໄດ້ເທົ່ານັ້ນ. ຄັບ ເພາະວ່າລາຄາ ກໍໄປບໍ່ໄດ້. ຄັບ ລາຄາຢູ່ກັບເພິ່ນ. ລາຄາກໍຢູ່ກັບເພິ່ນ ບາດໜຶ່ງກໍໄດ້ຂາຍ. ຄັບ. 2 ບາດກໍຂາຍ ຂາຍຊິເອົາໄວ້ຈັ່ງໃດລະ? ເອົາໄວ້ກໍກິນບໍ່ເບິດເນາະພໍ່ເນາະ. ກິນບໍ່ເບິດ ມັນຫຼາຍ. ປີນີ້ຂໍໃຫ້ມັນໝານເດີພໍ່ເດີ. ຄັບ ຄັບ. ຄັບ ໃຫ້ໄດ້ລາຄາແພງໆນະຄັບ. ເອົາ ສຳລັບມື້ນີ້ຜົມກະພາພີ່ນ້ອງມາເບິ່ງການປູກຟັກທອງຂອງພໍ່ລົມນະຄັບ ຢູ່ທາງບ້ານໜອງຄູຄັບ ຕຳບົນກຸດປະທາຍ ອຳເພີເດດອຸດົມ ຈັງຫວັດອຸບົນລາຊະທານີນະຄັບ ຢູ່ຕິດຖະໜົນດຳ ຖະໜົນລາດຢາງນະຄັບ ເສັ້ນບ້ານອາຈານ ບ້ານໜອງຄູ. ກ່ອນຈະເຂົ້າເມືອງເດດເນາະພໍ່ເນາະ. ໝາຍເລກທາງ 5071. 5071. ເອີ ກະພີ່ນ້ອງຜູ້ໃດສົນໃຈກະຜ່ານໄປຜ່ານມາກະແວະມາຫຼິ້ນນຳອີ່ພໍ່ໄດ້ນະຄັບ. ມືໃໝ່ຢາກຈະມາສຶກສາມາເບິ່ງນຳເພິ່ນ ກະແວະເຂົ້າມາໄດ້ນະຄັບ ມາປຶກສາເພິ່ນໄດ້ນະຄັບ ເລື່ອງປູກຟັກທອງ. ແຕ່ກ່ອນອີ່ພໍ່ລາວກະວ່າບໍ່ຮູ້ຄືກັນ ເພິ່ນກໍຮຽນຮູ້ໄປເລື້ອຍໆ ແລ້ວກໍໄປເບິ່ງໝ່ອງເພິ່ນປູກຄືກັນເນາະພໍ່ເນາະ. ຄັບ ເອົາ ມື້ນີ້ຂອບຄຸນຫຼາຍໆຄັບພໍ່ຄັບ. ຄັບ ຄັບ ຄັບ. ຄັບ ຂໍໃຫ້ພໍ່ສຸຂະພາບແຂງແຮງເດີຄັບເດີ. ຄັບ ຄັບ ຄັບ. ໃກ້ຈະຮອດປີໃໝ່ແລ້ວຄັບພໍ່. ເອົາ ຂອບຄຸນຫຼາຍໆຄັບພໍ່ຄັບ. ຄັບ ຄັບ ຄັບ.